ନମସ୍କାର, ଜୟ ଜଗନ୍ନାଥ। ମୁଁ ଆପଣମାନଙ୍କର ସେଇ ମିଷ୍ଟର ଚିନ୍ମୟ। ମୁଁ ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କୁ ଢେର ସାରା ସ୍ୱାଗତ କରୁଛି। ମୁଁ ଆଜି ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଏ ବର୍ଷ ଆମ ଘରେ ବିଘ୍ନରାଜ ଗଣେଶଙ୍କର ପୂଜା କେମିତି ହେଲା ଆଉ ସୁରୁଖୁରୁରେ କେମିତି ପୂଜା ସରିଲା, ସେ ଭିଡ଼ିଓ ଆପଣମାନଙ୍କୁ ଆଜି ଦେଖେଇବି। ନେକ୍ସଟ ପୁଣି ଥରେ ଗୋଟେ ଭିଡ଼ିଓ ଆପଣମାନଙ୍କ ପାଖକୁ ଆଣିବି, ଯେଉଁ ଭିଡ଼ିଓରେ କି ଡେକୋରେସନ୍ ର ଭିଡ଼ିଓଟି ଆପଣମାନଙ୍କୁ କେମିତି କ'ଣ ଡେକୋରେସନ୍ ହେଲା, ସେ ଭିଡ଼ିଓ ବି ଆପଣମାନଙ୍କୁ ଦେଖେଇବି। କିନ୍ତୁ ଆଜିର ଭିଡ଼ିଓରେ ମହାପ୍ରଭୁଙ୍କ ପୂଜା ଫାଷ୍ଟ ଭିଡ଼ିଓ ଦେଖେଇବି। ଚାଲନ୍ତୁ, ଆଉ ଡେରି ନକରି ବର୍ତ୍ତମାନ ଆଜିର ବିଶେଷ ଭିଡ଼ିଓ ଦେଖିବା। Let's start now. अपवित्रो पवित्रो वा सर्वगतो विवा यस्मरे पुनरिगाख्य सबाह्याभ्यन्तर शुचिः। ରଖ, ଗେଣ୍ଡୁ ଫୁଲରେ କହୁଛି ସମାନ ନାଉ। ଚନ୍ଦନ ଦିଅ। ଗନ୍ଧଦ୍ୱାରାଙ୍ଗୁରାଙ୍ଗରିତ କୋଉ ଆଙ୍ଗୁଠିରେ ଦଉଛ? ନାଇଁ, ସେଇଟା ଠିକ ଅଛି। ଯୋଉଟା ମୁଦି ଯୋଉଟା ଲାଗିଛି, ହଁ, ଏଇଟାରେ। ହଁ, ଗନ୍ଧଦ୍ୱାରାଙ୍ଗୁରାଦର୍ଶଂନିତ ଭ୍ରଷ୍ଟାଙ୍ଗରିଷିଣୀ ଈଶ୍ୱରୀ ସର୍ବଭୂତାନାं त्वमिह ଶ୍ରେୟମ୍। ପୁଷ୍ପ ପୁଷ୍ପ ମହାପୁଷ୍ପ ପୁଷ୍ପ ପୁଷ୍ପ ସମ୍ଭବ ପୁଷ୍ପ ଦୟା ବିଘ୍ନ ହୁମ୍ବଟ ସ୍ୱାହା। ତାପରେ ସିନ୍ଦୁରଟା, ସିନ୍ଦୁର। ସିନ୍ଦୁରିବ ବ୍ରାହ୍ମଣୋପାତ ପ୍ରମେହ ପଦୟନ୍ତି ଜିହ୍ବା ଘୃତସ୍ୟ ଧାରା ଋଷୋ ନବାଜେ କାଷ୍ଠମିନ୍ନମେର୍ବେ ବିନ୍ୱାନ। କଦଳଟା, କଦଳ ଅଛି ସେଠି। ମହିନାମ ଆଖି ଦିଟାରେ ହେଇଠି ଜଷ୍ଟ ଟଚ୍। ମହିନାମ ରୟସି ବର୍ତ୍ତଧାରସି ବର୍ତ୍ତ ମେ ଦେହି ବୁଦ୍ଧସି କର୍ଣ୍ଣ ଚକ୍ଷୁରାସି। ଚନ୍ଦନ ଦେଲା ତ? ଦେଲା ପୁରା, ଚନ୍ଦନ ଦେଲୁ। ଯଜ୍ଞಂ ପବିତಂ ପରମಂ ପବିତ୍ରಂ ବୃହସ୍ପତିର୍ଦତ୍ତଗಂ ବୃତ ଆୟୁଷ୍ୟଭାଗ୍ୟಂ ପ୍ରତିମନ୍ତ ଶୁଭ୍ରಂ ଯଜ୍ଞಂ ପବିତಂ ବଳଭଦ୍ର। ହେଲା। ତଳକୁ ଯାଉ, ଇଆଡ଼େ ବାଜିବ, ପାଦ ବାଜିବ। ଆଦିତ୍ୟ ଧୂପ ସ୍ୱାହା, ଇନ୍ଦ୍ରାଜ ଧୂପಂ ସ୍ୱାହା, ଗ୍ରାମ ଦେବତାଇ ଧୂପಂ, ଇଷ୍ଟ ଦେବତାଇ ଧୂପಂ, କୁଳ ଦେବତାଇ ଧୂପಂ ସ୍ୱାହା। ଦୀପାର୍ଥେ ପୁଷ୍ପଂ ସଦା ନମଃ। ନୈବେଦ୍ୟ ସଂସ୍କାର ବୃକ୍ଷଣಂ ବୃକ୍ଷଣ ଶୈବ ଚାଳନಂ ଚାପଗୁଣ୍ଠନಂ ଧେନୁମୁଦ୍ରା ମହାମୁଦ୍ରା ରବି ଧର୍ମାୟ ନମଃ, ଜ୍ଞାନାୟ ନମଃ, ବର ମହାଲକ୍ଷ୍ମଣ ନମଃ, ଗଣପତ୍ୟାଦି ବରୁଣାୟ ଆଦିତ୍ୟ ଇଷ୍ଟ ଦେବତାୟ ନୈବେଦ୍ୟಂ ସଦା ନମଃ। ପ୍ରମୁଖାର୍ଥେ ପ୍ରମୁଖାର୍ଥେ ଇଦं ते ପାଣ୍ଡି ପ୍ରମୁଖାର୍ଥେ ଇଦं ते ଆଚମनं ସଦା ନମଃ। ଓ ବୃକ୍ଷଣं ବୃକ୍ଷଣ ଶୈବ ଚାଳनं ଚାପଗୁଣ୍ଡनं ଧେନୁମୁଦ୍ରା ମହାମୁଦ୍ରା ଧର୍ମାୟ ନମଃ, ଜ୍ଞାନାୟ ନମଃ, ବର ମହାଲକ୍ଷ୍ମଣ ନମଃ, ଗଣପତ୍ୟାଦି ପଞ୍ଚଲୋକପାଳେ ଏଷୋହ ନୈବେଦ୍ୟं ସଦା ନମଃ। ପ୍ରମୁଖାର୍ଥେ ଆଚମनं ସଦା ନମଃ। ପ୍ରାଣାୟ ସ୍ୱାହା, ପାନାୟ ସ୍ୱାହା, ପ୍ରାଣାୟ ସ୍ୱତଃ ସ୍ୱାହା। ପ୍ରମୁଖାର୍ଥେ ଆଚମनं ସଦା ନମଃ। ଆୟୁର୍ଦେହି ଯଶୋ ଦେହି ଶ୍ରିୟं ଦେହି ତୁମେବ ଚ ପୁତ୍ର ପୌତ୍ର ପୌତ୍ରं ଚ ଦେହି ମେ ଗଣନାୟକ। ପୂଜାଙ୍ଗ ଦର୍ଭାପତ୍ରାକ୍ଷତ ପୁଷ୍ପାଣି ବୌଷଠେ କୁମ୍ଭୀର ରଥମାରୂଢ଼ं ଶ୍वेताଦ୍रि ଶିଖରୋପମं ବନ୍ଦେ ପାଶଧରं ଦେବं ସପ୍ତ ସାଗରବାସିनं। ପୂଜାଙ୍ଗ ଦୁର୍ଭାପତ୍ରାକ୍ଷତ ପୁଷ୍ପାଣି ବୌଷଠେ। ପୂଜାଙ୍ଗ ଦୁର୍ଭାପତ୍ରାକ୍ଷତ ପୁଷ୍ପାଣି ବୌଷଠେ। କୁଳାୟନି ଘୃତବତୀ ପୁରନ୍ଦ୍ରୀ ଶ୍ରୀରତ୍ନେ ପୃଥିଭା ବିଦ୍ୱା ରୁଦ୍ରାବସो କୁଳଦେବତାଇ ପୂଜାଙ୍ଗ ଦୁର୍ଭାପତ୍ରାକ୍ଷତ ପୁଷ୍ପାଣି। ଚାଉଳ ଧର। ପୁଣ୍ୟାः ପୁଣ୍ୟାः एवमस्तु विद्यामुचिताङ्गो ब्राह्मणेभ्यो शुभं भवतु, राज्ञं प्रशंसं भवतु। आत्रेषु। ଆଗ୍ରସୋତଃ ରବୀନ୍ଦ୍ର ଦାସ ତସଃ ଏତଦ ଗୃହେ ଏକଦିନାତ୍ମକ ଗଣପତି ପୂଜା ଯତ୍କୃତ ଅଛି ଦସ୍ତୁ ପରିବନ୍ଧ ଶୁଭಂ ଭବତୁ ଶୁଭಂ ଭବତୁ ଶୁଭಂ ଭବତୁ। ଚାଉଳ ଟିକେ ଫୁଲରେ ଚନ୍ଦନ ଦେଖ। ସାଇଡ୍ ହେଲେ। ଓମ୍ ଶ୍ରୀ ବିଷ୍ଣୁର ସେ ରଖିଦେ। ହଁ, ସେ ରଖୁ। ହଁ, ତମେ ଛାଡ଼ି ଦେ, ଛାଡ଼ି ଦଉନ। କଳିବିତେ କର୍ମଣି ଶୀଘ୍ରସ୍ତୁ ତତ୍ର ସିଧେ ସନ୍ତୁ ଶୁଭಂ ଭବତୁ ଶୁଭಂ ଭବତୁ ଶୁଭಂ ଭବତୁ। ଚାଉଳ ପକ। ଶୁଭಂ ଭବତୁ ଶୁଭಂ ଯଜାଗ୍ରତ ଦୂରମୁଦିତ ଦୂରଙ୍ଗମ ଜ୍ୟୋତିଷାଂ ଜ୍ୟୋତିରେକಂ ତନ୍ମେ ମନଃ ଶିବେ। ଓମ୍ ଭୂର୍ଭୁବଃ ସ୍ୱଃ ଗଣ ଚନ୍ଦନ। ଓମ୍ ଭୂର୍ଭୁବଃ ସ୍ୱଃ ଭ୍ୟଃ ଧୂପ ଦୀପାର୍ଥେ ପୁଷ୍ପं ସ୍ୱାହା। ଫୁଲରେ ଧୂପ ଦୀପାର୍ଥେ ପୁଷ୍ପं ସ୍ୱାହା। ନୈବେଦ୍ୟ ସଂସ୍କାର ବୃକ୍ଷଣं ବୃକ୍ଷଣଶ୍ଚୈବ ପାଣ୍ଡି ଧର ବୃକ୍ଷଣं ବୃକ୍ଷଣଶ୍ଚୈବ। ଓମ୍ ଭୂର୍ଭୁବଃ ସ୍ୱଃ ଗଣପତି ଗୌରୀ ପଦ୍ମା ସତୀ ମେଘା ସାବିତ୍ରୀ ଜୟା ଜୟା ଦେବତନା ସ୍ୱାହା ସଦା ଆତ୍ମଦେବତା କୁଳଦେବତା ଗଜ ଅସୋ ନୈବେଦ୍ୟं ସଦା ନମଃ। ଗ୍ରନ୍ଥାର୍ଥେ ଆଚମନଂ ସଦା ନମଃ। ଗ୍ରନ୍ଥାର୍ଥେ ଆଚମନଂ ସଦା ନମଃ। ଫୁଲରେ ପାଣି ଟିକେ ପକେଇଦବ। ଗ୍ରନ୍ଥାର୍ଥେ ଆଚମନଂ ସଦା ନମଃ। ପ୍ରାଣାୟ ସ୍ୱାପନାଜ୍ଞାନ ସମନାୟ ସ୍ୱାହା। ଗ୍ରନ୍ଥାର୍ଥେ ଆଚମନଂ ସଦା ନମଃ। ବର୍ଣ୍ଣା ବର୍ଣ୍ଣା ମୁଜାମାଳା ଭାରତୀ ଭରଦ ପବିତ୍ରମସୀ ସହସ୍ରଧାରಂ ଦେବତ୍ୱା ସବିତା ପୁନାନ୍ତୁ ବସୋ ପବିତ୍ରେଣ ଶତଧାରେଣ ସୁଖବା କାମ ଦୃକ୍ଷ। ବସୋ ପବିତ୍ରମସୀ ଶତଧାରಂ ବସୋ ପବିତ୍ରମସୀ ସହସ୍ରଧାରಂ ଦେବତ୍ୱା ସବିତା ପୁନାନ୍ତୁ ବସୋ ପବିତ୍ରେଣ ଶତଧାରେଣ ସୁଖବା କାମ ଦୃକ୍ଷ। ପରଂ ଦୁରାଦୁର୍ଚଂ ନିତ୍ୟଭ୍ରଷ୍ଟଂ ଗରୀଷିଣୀ ଈଶ୍ୱରୀ ସର୍ବଭୂତାନାं त्वामिह ପହ ଶ୍ରେୟଂ। ଗଣଦ୍ୱାରଂ ଦୁରାଦୁର୍ଚଂ ନିତ୍ୟଭ୍ରଷ୍ଟଂ ଗରୀଷିଣୀ ଈଶ୍ୱରୀ ଗଳିତ ସୁନ୍ଦର ରୁଧିରାଂ କାଳୀ କାଳୀ ମହାକାଳୀ କାଳୀ କେରାଂ କାଳରାତ୍ରିକେ ଧର୍ମାର୍ଥ କାମୁକ ସୁପୂଜାଙ୍ଗ ଦୁର୍ବାପଦ୍ରାକ୍ଷର ପୁଷ୍ପାଣି ବହୁଷୁଟେ। ଓମ୍ ବିରଞ୍ଚି ନାରାୟଣାୟ ନମଃ। ବିରଞ୍ଚି ନାରାୟଣାୟ ଅତ୍ରାଗଛ। ବିରଞ୍ଚି ନାରାୟଣାୟ ଇଦं ଦେ ଗନ୍ଧో ନମଃ। ବିରଞ୍ଚି ନାରାୟଣାୟ ଇଦं ଦେ ପୁଷ୍ପାଣି ବହୁଷୁଟେ। ବିରଞ୍ଚି ନାରାୟଣ ମରିଚଞ୍ଚଳಂ ରତ୍ନାଢ୍ୟବରକୁଣ୍ଡଳಂ ଭୁଜବଳିରାକ୍ରାନ୍ତ ଭୂମଣ୍ଡଳಂ ଭଦ୍ରାଭାମଳ ଚାରୁଗଣ୍ଡଯୁଗଳಂ ନାଗେନ୍ଦ୍ର ଚୂଡ଼ଜ୍ୱଳಂ ସଂଗ୍ରାମେ ଚବଳಂ ଶଶାଙ୍କ ଧବଳಂ ଶ୍ରୀକାମ୍ପାଳಂ ପୂଜାଙ୍ଗ ଦୁର୍ବା ଭଦ୍ରାକ୍ଷର ପୁଷ୍ପାଣି ବହୁଷୁଟେ। ଶରଣାୟ ସ୍ୱାହା। ଗୃଙ୍ଗାର୍ଥେ ଆଚମनं ସ୍ୱଧା ନମଃ। ଶରଣାଗତ ଦିନାର୍ଥ ପରିତ୍ରାଣं ପରାୟଣେ ସର୍ବସ୍ୟାର୍ଥ ହରେ ଦେବୀ ନାରାୟଣୀ ପୂଜାଙ୍ଗ ଦୁର୍ବା ଭଦ୍ରାକ୍ଷର ପୁଷ୍ପାଣି ବହୁଷୁଟେ। ଆଉ କାହାକୁ ଦେବି? ହେଲା। ଶିବଙ୍କୁ। ଶିବଙ୍କୁ ଦିଆହେଲାନି ପ୍ରଥମ ଦିଆ। ଆମେ ଯଦି ଶିବଙ୍କୁ ପ୍ରଥମେ ନ ଦେବା, ଏ ଜିନିଷ କିଛି ରହିବନି। ଏଗୁଡ଼ା ସବୁ ଭୂତମାନେ ଧରିକି ପଳେଇବେ। ହଁ, ସେଟା ଆଉ ତମେ ପାଇବନି। ତେଣୁକରି ଆଗକରି ଶିବଙ୍କୁ ଦିଆହେଉଛି, ଶିବଙ୍କୁ ଡକା ହେଉଛି ସେଥିପାଇଁ। ମୁଖ ଭାଷାର୍ଥେ ତାମୂଳଂ ସମର୍ପୟାମି। ସେଇଟା ଥୋଇଦେ। ମୁଖ ଭାଷାର୍ଥେ ତାମୂଳଂ ସମର୍ପୟାମି। ମୁଖ ଭାଷାର୍ଥେ ତାମୂଳଂ ସମର୍ପୟାମି। ମହିଳା ମାଛ ଯାଇ ଧାଇଁଲି। ନାଇଁ। ସେ ଧରି ପଳେଇଲା। ବୁଝୁନ, ଏଇଟା ହେଉଛି ତାଙ୍କର ମୁଖ୍ୟ ଜିନିଷ। ଲୋକ ବୁଝୁନାହାନ୍ତି। ଯାହା ପିଲା ସବୁ ଯାଉଛନ୍ତି, ଆଣିଲେ କ'ଣ ହବ? ସେ ପାଇବେ କି? ଆମେ ଯଦି ଏବେ 100 ଟଙ୍କାଟେ ଖର୍ଚ୍ଚ କଲେ ଆମେ 10 ଟଙ୍କା ତ ପାଇବାକୁ ପଡ଼ିବ ନା? ଆଉ କେମିତି ପାଇବା? ତାଙ୍କୁ ସନ୍ତୋଷ କଲା ଭଳିଆ ତ ଦେବାକୁ ପଡ଼ିବ ନା ତାଙ୍କୁ। ଏତେ ଗୋଟେ ପଇସା ଖର୍ଚ୍ଚ। 62 ନୈକ ପୁଷ୍ପ ଦ୍ୱିଧା କୁର୍ଜା ନ ଭିନ୍ଦାତ କଳ୍କାମପି ଭେଦଶ୍ଚ କଳିକୁନ୍ଦାନ ସମାନ ବ୍ରହ୍ମ ହତ୍ୟା ବୋଇଲେ ଫୁଲଟା ଚିରି ଦେଲେ ମାରା ହେଇଗଲା। ତେଣୁକରି ଫୁଲଟା ଚିରା ହୁଏ ନାହିଁ। ଇଦं ଦେ ପୁଷ୍ପାଣି 62। ଗୃହାଣମ୍ବର ଚିନ୍ତ୍ୟ ପାନ ଭକ୍ତ୍ୟାମୟାର୍ପିତ ସୃଷ୍ଟି ପୃଷ୍ଟି ପ୍ରଜାପତये ସ୍ୱାହା। ଇଦं ପ୍ରଜାପତये। ଓಂ ଇନ୍ଦ୍ରାୟ ସ୍ୱାହା। ଇଦମିନ୍ଦ୍ରାୟ। ଓಂ ଅଗ୍ନये ସ୍ୱାହା। ଇଦମଗ୍ନये। ଓಂ ସୋମାୟ ସ୍ୱାହା। ଇଦं ସୋମାୟ। पुण्याहां पुण्यः चालू धरो पुण्यः पुण्याः एवमस्तु विज्ञामुचिताङ्गो ब्राह्मणेभ्यो स्वं भवतु राज्ञं प्रधानसन्तिर्भवतु नाः आत्रेयशोत्नः आत्रेयशो रवीन्द्रः एकदिनात्मक गणपति पूजा कर्मारम्भ कुर्मते जद् होमारम्भ क्रियते तदा तदग्रहणक्रमं कृतजो सर्वे भद्रा एकादशस्था फलदा भवन्तु। ॐ भूर्भुवः स्वः ॐ ॐ गणानां त्वां गणपति हवामहे प्रीणं त्वां स्वाहा। इदं गणपतये गणपतये ॐ जशलोनिशिता मेघा सिन्धु सागर चिन्त्वता वरुणाय स्वाहा। इदं वरुणाय। ॐ आकृष्टेन रजसा वर्तमान निवेशनमर्थमर्थं च हिरण्मयेन सवितारथेन देवो जातिभुवनान् पश्यन् आदित्यादनव स्वाहा। इदं आदित्यादनवभ्यः इन्द्रादयो सुरा सर्वे नानालङ्कारभूषिता अभिषा फलदा शान्ता दिक्पाल पूजयते स्वाहा। इदं ते दिक्पालाय। ॐ भूर्भुवः स्वः गणपति गौरी पद्मा शची मेधा सावित्री विजया जया देवसना स्वाहा स्वधा धृति पृष्टि क्षमा दृष्टि आत्मदेवता कुलदेवता गौर्जादि असमापृणे स्वाहा। इदं गौर्जादि असमापृणेभ्यः अनन्त वासुसकाय शङ्खाय कुलिकाय पद्माय महापद्माय अनन्तादि अष्टकुलनागेभ्य स्वाहा। इदं अनन्तादि अष्टकुलनागेभ्यः। ସେଟା ଢାଳରେ ଗୁଡ଼, ଢାଳରେ ଗୁଡ଼। ହଁ, ହେଲା। ॐ त्र्यम्बकं जनामहे सुगन्धिं पुष्टिवर्धनम् उर्वारुकमृत्युर्नमामि रुद्राय नमः शिवाय बालुङ्गेश्वराय स्वाहा। इदं बालुङ्गेश्वराय। ॐ तद्विश्वं परमदं सदा पश्यन्ति सूरय दिव्यो विष्णवे स्वाहा। इदं विष्णवे। ॐ उग्रवीरं महाविष्णुं ज्वलन्तं सर्वतोमुख नृसिंह विष्णु स्वाहा। इदं नृसिंहाय। ॐ बलदेवाय स्वाहा। इदं बलदेवाय। ॐ जगन्नाथाय स्वाहा। इदं जगन्नाथाय। ॐ श्रीं सुभद्राय स्वाहा। इदं सुभद्राय सुदर्शनचक्राय स्वाहा। इदं सुदर्शनचक्राय। ॐ आकृष्टेन दोषा वर्तमान निविशरणवर्तभट्टं च हिरण्मयेन सवितारथेन देवो जातिभुन आदिकादिनमस्तेभ्यो विरञ्चि नारायणाय स्वाहा। इदं विरञ्चि नारायणाय। ॐ नमो भगवते वासुदेवाय स्वाहा। नमो भगवते वासुदेवाय। ॐ उत्तिष्ठ पुरुषे किञ्चु वेशी भयमे सपष्टं यदि शक्यमसं दुर्गादेवी स्वाहा। इदं दुर्गादेवी। ॐ क्रीं क्रीं दक्षिणकालिकाय स्वाहा। इदं दक्षिणकालिकाय। ॐ ॐ उत्तिष्ठ पुरुषे किञ्चु वेशी भयमे समितं यदि शक्यमसं व्याघ्रदेवी स्वाहा। इदं व्याघ्रदेवी। ॐ गणानां त्वां गणपति हवामहे प्रियं गणपतये स्वाहा। इदं गणपतये। ॐ गणानां त्वां गणपति हवामहे प्रियाणां त्वां स्वाहा। इदं गणपतये स्वाहा। इदं गणपतये। ॐ गणानां त्वां गणपति हवामहे प्रियाणां त्वां स्वाहा। इदं गणपतये। ॐ गणानां त्वां गणपति हवामहे प्रियाणां ସିଧା ଆଣ କେନା ମିଶ ମିଶେଇ ଦିଅ। ॐ त्र्यम्बकं जरामहे सुगन्धिं पुष्टिवर्धनम् उर्वारुकं मृत्युर्नमामि रुद्राय नमः शिवाय बालुङ्केश्वराय स्वाहा। इदं बालुङ्केश्वराय। दियो पक्क। आकृष्टेन रजसा वर्तमान यजनमर्थमटं च हिरण्मयेन सवितारसेन देवो जातिभुन आदित्यादि विरञ्चि नारायणाय स्वाहा। इदं विरञ्चि नारायणाय। ॐ तद्विष्णुं परमदं सदा पश्यन्ति सूरय दिवि विष्णवे स्वाहा। इदं विष्णवे। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ॐ गणानां त्वां गणपति हवामहे प्रणतां स्वाहा। इदं गणपतये। ଗଣନାମ ଗଣପତି ଇଦಂ ଗଣପତି 11ଟା ଦେଇଦେଲେ ଗଣେଶକୁ ହେଲା। ତାପରେ ହଁ, ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ସ୍ୱାହା। ଇଦಂ ନାରାୟଣୀ। ଓମ୍ ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ନମସ୍ତୁତେ ସ୍ୱାହା। ଇଦಂ ନାରାୟଣୀ। ଗଣେ ଏ ପୁରା ଦୁଇଥର ହେଲା। ଶରଣାଗତ ଦିନାର୍ଥ 11ଟା ଦେଲା। ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ନମସ୍ତୁତେ ସ୍ୱାହା। ଇଦಂ ନାରାୟଣୀ। ଓମ୍ ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ନମସ୍ତୁତେ ସ୍ୱାହା। ଇଦಂ ନାରାୟଣୀ। ଓମ୍ ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ନମସ୍ତୁତେ ସ୍ୱାହା। ଇଦଂ ନାରାୟଣୀ। ବୁଲେଇକି ଦିଅ ଯେ ଚାରିଆଡ଼କୁ ଚଳିବ। ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ସ୍ୱାହା। ଇଦଂ ନାରାୟଣୀ। କେତେ ହେଲା? ହେଲା। ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ସ୍ୱାହା। ଇଦଂ ନାରାୟଣୀ। ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ସ୍ୱାହା। ଇଦଂ ନାରାୟଣୀ। କେତେଟା ହେଲା ଗଣୁଥା। ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ସର୍ବଚାତ ହରିଦେବୀ ନାରାୟଣୀ ସ୍ୱାହା। ଇଦଂ ନାରାୟଣୀ। ଶରଣାଗତ ଦିନାର୍ଥ ପରିତ୍ରାଣପରାୟଣେ ହେଲା। କୁଳାୟନୀ କୁଳାୟନୀ କୃତବତୀ ପୁରନ୍ଦିନୀ ଶ୍ରୀଚକ୍ରେ କୃତିଭା ବିଶ୍वा ରୁଦ୍ରାବସो କୁଳଦେବତାୟ ସ୍ୱାହା। ଇଦଂ କୁଳଦେବତାୟ। ଓಂ ନମୋ ଭଗବତେ ବାସୁଦେବାୟ ସ୍ୱାହା। ନମୋ ବାସୁଦେବାୟ। ଓಂ ନମୋ ଭଗବତେ ବାସୁଦେବାୟ ସ୍ୱାହା। ନମୋ ଭଗବତେ ବାସୁଦେବାୟ। ଓಂ କ୍ଲୀଂ କୃଷ୍ଣାୟ ଗୋବିନ୍ଦାୟ ଗୋବିନ୍ଦବଲ୍ଲଭାୟ ସ୍ୱାହା। ଇଦଂ ଗୋବିନ୍ଦାୟ। କ୍ଲୀଂ କୃଷ୍ଣାୟ ଗୋବିନ୍ଦାୟ ଗୋବିନ୍ଦବଲ୍ଲଭାୟ ସ୍ୱାହା। ଇଦଂ ଗୋବିନ୍ଦାୟ। ଓಂ ତ୍ରୟମ୍ବକଂ ଯଜାମହେ ସୁଗନ୍ଧିଂ ପୁଷ୍ଟିବର୍ଦ୍ଧନಂ ଉର୍ବାରୁକଂ ନମାମି ରୁଦ୍ରାୟ ନମଃ ଶିବାୟ ସୋମନାଥାୟ ସ୍ୱାହା। ଇଦଂ ସୋମନାଥାୟ। ଓಂ ତ୍ରୟମ୍ବକଂ ଯଜାମହେ ସୁଗନ୍ଧିଂ ପୁଷ୍ଟିବର୍ଦ୍ଧନಂ ଉର୍ବାରୁକଂ ନମାମି ରୁଦ୍ରାୟ ନମଃ ଶିବାୟ ସୋମନାଥେଶ୍ୱରାୟ ସ୍ୱାହା। ଇଦଂ ସୋମନାଥେଶ୍ୱରାୟ। ଘଟକେଶ୍ୱର ପରା, ଘଟକେଶ୍ୱରାୟ। ଘଟକେଶ୍ୱର। ଘଟକେଶ୍ୱରାୟ ସ୍ୱାହା। ଇଦଂ ଘଟକେଶ୍ୱରାୟ। ଓಂ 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 ହନୁମତୟେ ସ୍ୱାହା। ଇଦଂ ହନୁମତୟେ। ଉପରେ ଯାଉନି। ଜଳିବ। ହନୁମତୟେ ସ୍ୱାହା। ଇଦଂ ହନୁମତୟେ। ଉଗ୍ରବୀର ମହାବିଷ୍ଣୁ ଜ୍ୱଳନ୍ତଂ ସର୍ବତୋମୁଖ ନୃସିଂହ ବିଷ୍ଣୁ ସ୍ୱାହା। ଇଦଂ ନୃସିଂହାୟ। ଉଗ୍ରବିଷ୍ଣୁ ମହାବିଷ୍ଣୁ ଜ୍ୱଳନ୍ତଂ ସର୍ବତୋମୁଖ ନୃସିଂହ ବିଷ୍ଣୁ ସ୍ୱାହା। ଇଦଂ ନୃସିଂହାୟ। ଓಂ କ୍ରୀଂ କ୍ରୀଂ ଦକ୍ଷିଣକାଳିକାୟ ସ୍ୱାହା। ଇଦଂ ଦକ୍ଷିଣକାଳିକାୟ। ଓಂ ବ୍ୟାଘ୍ରଦେବୀ ସ୍ୱାହା। ଇଦଂ ବ୍ୟାଘ୍ରଦେବୀ। ଓಂ ଉଦ୍ଦିଷ୍ଟ ପୁରୁଷେ କିଂସୁ କେଶି ଭୟମେ ସଂପତ୍ତಂ ଯତି ଦୁର୍ଗା ଦେବୀ ବ୍ୟାଘ୍ରଦେବୀ ସ୍ୱାହା। ଇଦଂ ବ୍ୟାଘ୍ରଦେବୀ। ବାଲଙ୍ଗେଶ୍ୱରାୟ। ହଁ? ବାଲଙ୍ଗେଶ୍ୱରାୟ। କଣ କହିଲେ? ବାଲଙ୍ଗେଶ୍ୱରାୟ। ହଁ, ତ୍ରୟମ୍ବକଂ ଯଜାମହେ ସୁଗନ୍ଧିଂ ପୁଷ୍ଟିବର୍ଦ୍ଧନଂ ଉର୍ବାରୁକଂ ନମାମ୍ୟ ବାଲୁଙ୍କେଶ୍ୱରାୟ ସ୍ୱାହା। ଇଦଂ ବାଲୁଙ୍କେଶ୍ୱରାୟ। ଓಂ କୁବେରେଶ୍ୱରାୟ ସ୍ୱାହା। ଇଦଂ କୁବେରେଶ୍ୱରାୟ। ଓಂ ମକରେଶ୍ୱରାୟ ସ୍ୱାହା। ମକରେଶ୍ୱରାୟ ସ୍ୱାହା। ଇଦଂ ମକରେଶ୍ୱରାୟ। ଓಂ ଗଙ୍ଗା ଦିଅ। ଓಂ ଗଙ୍ଗାଧରେଶ୍ୱରାୟ ସ୍ୱାହା। ଇଦଂ ଗଙ୍ଗାଧରେଶ୍ୱରାୟ। ଓ ଶ୍ରୀ ଔଷଧେ ଲକ୍ଷ୍ମୀପତ୍ନା ଅହୋରାତ୍ରେ ପାର୍ଶ୍ୱ ମହାଲକ୍ଷ୍ମୀ ସ୍ୱାହା। ଇଦଂ ମହାଲକ୍ଷ୍ମୀ। ଓ ନମୋ ଭଗବତେ ବାସୁଦେବାୟ ସ୍ୱାହା। ଇଦଂ ଭଗବତେ ବାସୁଦେବାୟ। ଓಂ ଛିନ୍ନମସ୍ତାୟ ସ୍ୱାହା। ଇଦଂ ଛିନ୍ନମସ୍ତାୟ। ଓಂ ଅପରାଜିତାୟ ସ୍ୱାହା। ଇଦଂ ଅପରାଜିତାୟ। ଓಂ ଶୀତଳାୟ ସ୍ୱାହା। ଇଦଂ ଶୀତଳାୟ। ଆଉ ନାହିଁ। ଶୀତଳାୟ ସ୍ୱାହା। ଇଦଂ ଶୀତଳାୟ। ଓಂ ପିତୃଦେବାୟ ସ୍ୱାହା। ପିତୃଦେବାୟ ସ୍ୱାହା। ଇଦଂ ପିତୃଦେବାୟ। ଖାଉ କାଟିବା ନା କେମିତି କରିବ? କାଟିବା। କ'ଣ କରିବ? ବାନ୍ଧିବ ହାତରେ। ଯେନ ବଦ୍ଧ ବଳି ରାଜା ତେନ ତ୍ୱମ ଅଭିଯୁଞ୍ଜାମି ପାଦୁମାନନ୍ତୁ ଦେ। मुञ्चामिति सुमन्द्रस्य वैधान इन्द्रो देवता रक्षासूत्रं विनियोगः मुञ्चमित्वा वियुक्ता जाति परिवर्तनानि दर्दत्सवत्रं प्रणे मृता स्त्रियसदे लक्ष्मणाओ रात्रि पारुष्य नक्षत्राणि। स्त्रियसदे लक्ष्मणाओ रात्रि आराधना ଆଉ ଦେବୀ ହାତ ତମ ନାମ ଶ୍ରୀ ଅସ୍ତେ ଲକ୍ଷ୍ମଣା ଓହ ରାତ୍ରି ପାର୍ଶ୍ୱ ମହାଲକ୍ଷ୍ମୀ ନମో ନମଃ। ଲକ୍ଷ୍ମୀ ସ୍ୱଂ ଦୋରୂପେଣ ସଂସ୍ଥିତି। ଆଉ ଟିକେ ବଡ଼। मुञ्चामिति सुमन्द्रस्य वैदं इन्द्रो देवता रक्षासूत्रमोचने विनियोगः मुञ्चमित्वा वियुक्ता जाति परिवर्तनानि जनो बलिराजा तेन त्वामभिषिञ्चामि। जेन बद्धो बलिराजा जेन बद्धो बलिराजा तेन त्वामभिषिञ्चामि मुञ्चामिति। श्री रात्रि पार्श्व वैशाण महालक्ष्मी नमो नमः। ଏଇଟା ପକାଇଛୁ, ଏଇଟା ବି ପକାଇଛୁ। ଟିକେ ଛୁଇଁ ଦିଅ ସେଟାକୁ। ଛୁଇଁ। ମଝିରେ ରଖିବ, ନଡ଼ିଆ ଦେବ ଖାଇଲା ଦେବୀ ହାତରେ ପାଟିଟା ଧରିବ। ହଁ, ନାଇଁ, ନଡ଼ିଆ ସହିତ କାକଡ଼ା ଧରିବ, ହବ। ହଁ, ପୁନା ଦ୍ରବ୍ୟ ପରାପଦ ସ୍ପର୍ଣ୍ଣା ପୁନରାପଦ ଇଦಂ ବିଷ୍ଣୁ ବିଚକ୍ରମେ। ଦେଇଦିଅ, ତାପରେ ଦେଇଦିଅ। ହଁ, ଘିଅଟା ଦେଇଦିଅ। ବସ। ଓମ୍ ଭୂ ସ୍ୱାହା ଇଦಂ ଭୂ ରହିଥ ରହିଥ ଅଛି। ତଳ ଆଡ଼ୁ କାଟି ଯାଇଥିଲି। ହଁ, ବଢ଼ିଆ। ଓମ୍ ଭୂ ସ୍ୱାହା ଇଦಂ ଭୂ। ଓମ୍ ଭୁବ ସ୍ୱାହା ଇଦಂ ଭୁବ। ଓମ୍ ସ୍ୱ ସ୍ୱାହା ଇଦं ସ୍ୱ ସୂର୍ୟାୟ। ଓମ୍ ଭୂର୍ଭୁବ ସ୍ୱଃ ତଚ୍ଛବିତୁର୍ବରେଣ୍ୟं ଭର୍ଗो देवस्य धीमहि गायत्री देवी स्वाहा इदं गायत्री देवी। ओम भूर्भुव स्वः तच्छवितुर्वरेण्यं भर्गो देवस्य धीमहि धियो यो गायत्री देवी स्वाहा इदं गायत्री तागुं सवितुर्वरेण्यश्च चित्रमाहमृणे सुमतिं विश्वधन्यजामस्य कणवो स्वाहा गाय सावित्री देवी नमः स्वाहा इदं सावित्री आ ब्रह्मण ब्रह्मणो ब्रह्म वर्धते मायस्ता राष्ट्रराजन्न सुरेश देवराजि मारुत तागुं स्वाहा इदं ब्रह्मा। ओम तद्विष्णुं परं पदं सदा पश्यन्ते सूरयः दिवि व विष्णवे स्वाहा इदं विष्णवे। ॐ क्लीं कृष्णाय गोविन्दाय गोविन्दवल्लभाय स्वाहा इदं कृष्णाय। ॐ नमो नारायणाय स्वाहा इदं नारायणाय सुदर्शनाय स्वाहा ସୁଦର୍ଶନାୟ ସ୍ୱାହା ଇଦं ସୁଦର୍ଶନାୟ। ଆଉ ଟିକେ ଅଛି, ଦେଇଦି ଗୋଟେ ହେଲା ଭଳିଆ। ନ୍ୟୁନ ତିକ୍ତାୟ ସ୍ୱାହା। ହଁ, ଯେତିକି ଅଛି ଦିଅ। ନ୍ୟୁନ ତିକ୍ତାୟ ସ୍ୱାହା ଇଦं ନ୍ୟୁନ ତିକ୍ତାୟ। ସେଇଟା ବାଟା ସାଇଡ଼ରେ ହବ ଏ ସିଆ ନାଇଁ, ଏଇଟେ ଏଇଟେ। ସର୍ବେଭ୍ୟ ର ରଖିତା ଟିକେ। ସର୍ବେଭ୍ୟ ଦେବେଭ୍ୟ ସ୍ୱାହା ସର୍ବେଭ୍ୟ ଦେବେଭ୍ୟ। ଆଉ ଟିକେ ଢାଳେ। ସର୍ବେଭ୍ୟ ଦେବୀଭ୍ୟ ସର୍ବେଭ୍ୟ ଦେବୀଭ୍ୟ ସ୍ୱାହା ସର୍ବେଭ୍ୟ ଦେବୀ। ମୁଣ୍ଡିଆ ଟିକେ ମାଗି। ପକେଇଦେବା। ଆଉ କଣ ସରିଲା ତ? ଆଉ କଣ ସରିଲା ତ? ହେଲା, ସମସ୍ତେ ପାଣି ପିଇବେ, ସେ ପାଣି ପିଇବେନି। ତାଙ୍କୁ ନଡ଼ିଆ ପାଣିଟା ଦେବାକୁ ପଡ଼ିବ। ତେଣୁ ତାଙ୍କେ ସେ ପିଇବେ ନଡ଼ିଆ ପାଣିଟା, ସେଥିପାଇଁ ଦିଆହେଲା। ହଁ। ସେଇଟା ଏଇକୁ ଯୋଉ ଭାଙ୍ଗିଦବ, ଭାଙ୍ଗିଦେ। ଏଇଟା ବଳକା ରଖା ହେଇଛି ପୂଜା କରିବା ପାଇଁ ନା। କଦଳୀ ଗଛ। ରଖ। ହଁ। ଏଠାରେ ସେ ପାଣିଟାକୁ ରଖିଦବ, ନହେଲେ ଗୋଟାଟା ଭାସିବ ତ। ହଁ। ନିଅ। ବାଡ଼େଇ ଦେଇକି ରଖିଦବା। 16 17 ପେଟା ବୋଲ, 16 17 ପେଟା ନାଚେ ଗଣିଆ ଗୋଟା ଭାଙ୍ଗ। ସେଇଟା ଟେକି ଦେ। ହଁ। ଧୂଆଁଟା ପଳେଇବ, ଟେକି ଦେ। ଆଉ ଗୋଟେ ନଡ଼ିଆ ଦିଅ ପରା। ଆଉ ନଡ଼ିଆ ଭାଙ୍ଗି। ଏଇଟା ତାର ନଡ଼ିଆଟା। ହଉ। ତା ଦେବାନି ତ। ନିଅ, ତମେ ଗୋଟେ ଭାଙ୍ଗ। ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦନ ପ୍ରଭୁ ମହା ବିଘ୍ନ ବିନାଶାୟ ଗଣାଧିପତୟେ ନମଃ। ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦନ ପ୍ରଭୁ ମହା ବିଘ୍ନ ବିନାଶାୟ ଗଣାଧିପତୟେ ନମଃ। ତସ୍ୟୈବ ଚାರಣं ଚାପଗୁଣ୍ଡनं ଧେନୁମୁଦ୍ରା ମହାମୁଦ୍ରା ଧର୍ମାୟ ନମଃ, ଜ୍ଞାନାୟ ନମଃ, ଦୀପଶୁଦ୍ଧିପ୍ରଦିଦା ଖର୍ବଂ ସ୍ଥୂଳତମ ଗଜେନ୍ଦ୍ରବଦनं ଲମ୍ବୋଦରं ସୁନ୍ଦରं ପ୍ରସ୍ୟନ୍ଦନମଦଗं ହଳୁଗମଦୁର୍ଗାଳଗण्डस्थलं ଦନ୍ତାଘାତ ବିଦାରିତା ରୁଧିରେ ସିନ୍ଦୁର ଶୋଭାକରं ବନ୍ଦେ ମାତଂ ସଳିସୁତାଂ ଗଣପତି କାମଦಂ। ଧର, ଛିଡ଼ା ହଉ, ଛିଡ଼ା ହଉ, ତମ ଆଗ ଛିଡ଼ା ହଉ। ଅନିଶ ମଦ ବିଘୂର୍ଣ୍ଣಂ। ଆଗ କେତେ ଥର କରିବ? ତଳେ ଚାରି ଥର, ମଝିରେ ଦୁଇଥର, ଉପରୁ ଗୋଟିଏ ଥର। ଅନିଶ ମଦ ବିଘୂର୍ଣ୍ଣଂ ସ୍ୱର୍ଣ୍ଣବର୍ଣ୍ଣଂ ସୁକର୍ଣ୍ଣଂ। ଏଇଠି କର। ଅନିଶ ମଦ ବିଘୂର୍ଣ୍ଣଂ ସ୍ୱର୍ଣ୍ଣବର୍ଣ୍ଣଂ ସୁକର୍ଣ୍ଣଂ ଶୃଣୀ ମଣିବରପାଶା ଭିତ୍ତ ବିଶ୍ୱଦାनं ମନୋରଥಂ ଦିବ୍ୟି ସେବନୀୟାଂ ଯୁଗಂ ବିମଳ କମଳ ମଧ୍ୟାସନ ମିଡ଼େ ଗଣେଶಂ। ଗେଟଟା ଖୋଲିବ ଟିକେ। ପରମେଶ୍ୱର ଗତಂ ପାପ ଗତಂ ଦୁଃଖ ଗତಂ ଦାରିଦ୍ର୍ୟମ ଚ ଆଗସ ସୁପୁଣ୍ୟಂ ଚ ତବ ଦର୍ଶନାत् ମନ୍ତ୍ରହୀनं କ୍ରିୟାହୀनं ଭକ୍ତିନାं ଚ ସୁପୂଜିतं ଯତ୍ପୂଜିतो ମୟା ଦେବ ତତ୍ସର୍ବं ପରିପୂର୍ଣ୍ଣମस्तु। ନାନା ସୁଗନ୍ଧ ପୁଷ୍ପାଣି ଯଥା କାଳୋଦ୍ଭवानि च ପୁଷ୍ପାଞ୍ଜଳି ମୟା ଦତ୍ତା ଗୃହଣं ପରମେଶ୍ୱର। ମା ଭୁଲି। ଧର। ଅରଗଟା କାଲି ଅରଗ ଫୁଲଟା। ନାଇଁ। ଓಂ ধ্যେୟ ସଦା ସୁଦ୍ରମଣ୍ଡଳ ମଧ୍ୟବର୍ତ୍ତୀ ନାରାୟଣ ସର୍ଜିଦା ସନ୍ନିବିଷ୍ଣୁ କେଉଳବାନ ମକର କୁଣ୍ଡଳବାନ ନିର୍ଧୃତ ଶଙ୍ଖ ଚକ୍ର। ସୂର୍ଯ୍ୟ। ହେଲା, ସୂର୍ଯ୍ୟଙ୍କୁ ଦେବା କଥା। ଆଉ ତ ଆଉ ଯାଉ ସେମିତି ଗୋଟେ ପଡ଼ୁଛି। ଏଇଟା ପକ୍ଷୀ ରଖିଛି। ଯଦି ଆପଣମାନଙ୍କୁ ଏହି ଭିଡ଼ିଓଟି ଭଲ ଲାଗିଥାଏ, ତାହେଲେ ଆଉ ଡେରି ନକରି ଲାଇକ୍, କମେଣ୍ଟ ଆଣ୍ଡ ଯିଏ ମୋ ଚ୍ୟାନେଲରେ ନୂଆ ଅଛନ୍ତି, ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲିବେନି। ଆଉ ମୁଁ ଆପଣମାନଙ୍କ ପାଖକୁ ଖୁବ୍ ଶୀଘ୍ର ଏଇ ପୂଜାର ଡେକୋରେସନ୍ ଭିଡ଼ିଓ ବି ନେଇ ଆସୁଛି। ଚାଲନ୍ତୁ, ଯିଏ ଯିଏ ଡେକୋରେସନ୍ ଭିଡ଼ିଓ ଦେଖିବାକୁ ଇଣ୍ଟରେଷ୍ଟ, ଖୁବ୍ ଶୀଘ୍ର କମେଣ୍ଟ କରନ୍ତୁ। ରହୁଛି, ନମସ୍କାର, ଜୟ ଜଗନ୍ନାଥ।